ວາມຝັນຂອງທຸກຄົນມັນກະຄົງຊິຄືກັນເບິດ. ຄວາມຝັນມັນກະຄົງຊິມີມີກີ່ຢ່າງທີ່ເຮົາຕ້ອງເຮັດໃຫ້ມັນເປັນຈິງ. ຄວາມຝັນຫຼັກໆຂອງຂ້ອຍ ມັນກະຊິມີບ້ານ, ມີລົດ, ມີເງິນເກັບເລັກໆນ້ອຍໆ ແລ້ວກະມີຄວາມເປັນຢູ່ທີ່ດີຂຶ້ນ. ຕອນແລກກະຄິດວ່າຊິເກັບເງິນເມືອບ້ານ ເພິ່ນມີຕ້ອງເຮັດ, ແຕ່ຄັນມີເຮັດ ມັນກະຄົງຊິມີແລ້ວຈັກເທື່ອ. ກະເລີຍຕັດສິນໃຈທະຍອຍເຮັດເຮືອນເທື່ອລະໜ້ອຍ, ມີໄດ້ເງິນເກັບກະຊ່າງມັນ, ວ່າແຕ່ໄດ້ໝ່ອງຢູ່ໝ່ອງນອນ. ຄັນມີຈຳເປັນ ມັນກະມີໄດ້ຜູ້ເລີຍເຮັດເຮືອນຫຼາຍຫຼັງດອກ, ມັນເປືອງເງິນ. ຄັນແມ່ນວ່າມີເຮັດເຮືອນຫຼັງນີ້ ຂ້ອຍກະຄົງຊິມີເງິນເກັບປະມານ 2 ລ້ານກວ່າພຸ້ນລະ. ໄດ້ເງິນ 2 ລ້ານກວ່າ ປານນີ້ຄົງຊິໄດ້ເມືອຢູ່ບ້ານກັບລູກກັບເຕົ້າ ກັບຄອບຄົວພໍ່ແມ່. ແຕ່ຫຼາຍໆສິ່ງຫຼາຍໆຢ່າງ ມັນກະເຮັດໃຫ້ເຮົາອົດທົນ, ເຮັດໃຫ້ເຮົາສູ້ ແລ້ວກະເຮັດໃຫ້ເຮົາຮູ້ວ່າ ການທີ່ມີຜະເລີເປັນຂອງເຈົ້າຂອງ ມັນກະຄືສິ່ງທີ່ດີທີ່ສຸດສຳລັບເຮົາ.